ܐܘ ܡܢܕܝ ܩܕܡܝܐ، ܛܥܢܢܐ ܕܡܢܬܐ ܡܢ ܡܝܩܪܐ ܕܒܪܢܐ ܡܪܝ ܡܪܢ ܘܚܠܦܐ ܕܒܪܢܐ، ܐܗܐ ܣܝܥܬܐ ܥܒܘܕܬܐ، Board of Advisors، ܗܡܫܐ ܝܢܐ ܚܡܫܐ ܫܢ̈ܐ ܐܚܪܝܐ، ܐܢܝ ܝܢܐ ܚܘܡܝܐ ܐܗܐ ܦܪܥܝܘܬܐ. ܐܘܦܢ ܗܘܝܐ ܝܢܐ ܟܬܘܢܝܬ̈ܐ، ܕܝܬܘܢ ܒܚܙܝܐ ܐܗܘܠ ܕܝܢ ܠܐܟܐ ܒܟܘܪܘܢܐ، ܐܝܢܐ ܦܠܝܚܐ ܝܢܐ، ܘܡܓܕ ܡܓܕ ܡܓܕ ܦܠܝܚܐ ܝܢܐ ܩܕ ܚܡܚ ܠܗ ܐܗܐ ܦܪܥܝܘܬܐ. ܐܝܬ ܠܝ ܐܝܩܪܐ ܓܘܪܐ ܒܝܘܟܘܢ، ܐܝܬ ܠܘܟܘܢ ܐܗܐ ܗܝܒܝ ܘܣܒܪܐ ܒܝܝ، ܐܢܐ ܐܣܩܢ ܘܗܘܢ ܕܒܪܢܐ ܕܐܗܐ ܦܪܥܝܘܬܐ. ܚܙܝܢ̈ܐ ܡܘܚܒ̈ܐ، ܫܠܡܐ ܠܘܟܘܢ. ܐܢܐ ܝܘܢ ܕܝܘܝܕ ܐܠܒܙܝ، ܒܐܬܝܐ ܝܘܢ ܥܡܘܟܘܢ ܒܚܘܪܙܐ ܚܕܬܐ ܡܢ ܡܕܝܢܬܐ ܕSanta Clara، California. ܗܠܒܬ، ܐܕܝܘܡ ܬܦܩܬܢ ܝܠܗ ܥܡ ܕܒܪܢܐ ܚܕܬܐ ܕܦܪܥܝܘܬܐ ܐܘܡܬܢܝܬܐ ܕܐܬܘܪ̈ܝܐ ܕܐܡܪܝܟܐ، ܡܝܩܪܐ ܐܫܘܪ ܒܝܬ ܫܡܥܘܢ. ܗܘ ܡܢܕܝ ܩܕܡܝܐ، ܒܪܘܟܚ ܐܗܐ ܡܫܬܐܠܢܘܬܐ ܕܫܩܝܠܐ ܠܘܟ، ܘܚܕ ܫܘܠܐ ܓܘܪܐ ܒܬ ܗܘܐ ܩܐܠܘܟ، ܗܘܐ ܒܪܝܟܐ، ܘܒܚܝܠܐ ܕܐܠܗܐ ܗܘܐ ܕܡܢܬܝܢܐ، ܡܝܩܪܐ ܐܫܘܪ. ܒܣܝܡܐ ܪܒܐ. ܩܕܡ ܫܪܢ، ܝܠܗ ܚܕ ܐܝܩܪܐ ܓܘܪܐ ܩܐ ܕܝܝ ܕܐܗܐ ܦܪܣ ܚܙܘܐ ܐܘܡܬܢܝܐ، AGN، Assyrian Global Network، ܕܝܬܘܢ ܗܡܫܐ ܦܠܚܐ ܟܠܘܫܐ ܩܐ ܡܡܛܝܬܐ ܕܡܛܢܝܬ̈ܐ ܕܐܘܡܬܐ ܓܘ ܟܠܗ ܕܘܢܝܐ، ܩܐ ܐܗܐ ܚܘܒܐ ܕܐܚܘܢܘ̈ܬܢ ܚܬܘ̈ܬܢ ܐܬܘܪ̈ܝܐ ܕܐܝܟܐ ܕܝܢܐ ܒܚܝܐ ܡܛܝ ܐܢ ܡܛܢܝܬ̈ܐ. ܘܗܠܒܬ ܗܡܫܐ ܗܘܝ ܓܘ ܨܚ ܘܣܠܡܢܘܬܐ، ܘܚܕ ܚܘܒܐ ܐܬܘܪܝܐ ܩܐ ܟܠܗܘܢ. ܗܘܝܬ ܒܣܝܡܐ ܪܒܐ ܪܒܐ. ܗܠܒܬ Assyrian Global Network، ܫܬܐܣܬܗ ܚܕܬܐ ܝܠܗ، ܒܬ ܗܘܝ ܠܢ ܥܣܩܘܝܬ̈ܐ، ܐܝܢܐ ܗܒܠܘ ܠܢ ܥܕܢܐ، ܐܚܢܝ ܡܗܕܪܚ ܟܠ ܡܢܕܝ ܩܐܠܘܟܘܢ، ܚܘܒܐ ܘܚܘܝܕܐ، ܘܡܦܪܡܚ ܩܐ ܒܢܝ̈ ܐܘܡܬܢ ܡܘܕܝ ܝܠܗ ܢܝܫܢ. ܐܝܢܐ ܡܝܩܪܐ ܐܫܘܪ، ܐܢܐ ܒܝܕܥܝܘܟ ܝܘܢ ܓܠܕܐ، ܝܥܢܝ ܚܙܝܘܟ ܝܘܢ ܓܠܕܐ، ܬܦܝܩܚ ܒܚܕܕܐ ܪܒܐ ܡܓܠܕܐ، ܐܝܟ ܚܕ ܥܠܝܡܐ ܐܘܡܬܢܝܐ ܕܡܓܕ ܝܘܬ، ܘܗܘܝܬ ܒܣܝܡܐ ܩܕ ܐܢܬ ܘܚܒܪ̈ܘܬܐ ܕܝܢܐ ܡܢܘܟ ܟܠܝܗܝ، ܗܠܒܬ ܒܝܕܥܝܐ ܕܡܢܝ ܝܢܐ، ܟܠܝܗܝ ܐܘܡܬܢܝ̈ܐ ܝܢܐ ܐܝܟ ܕܝܘܟ، ܐܚܢܝ ܐܚܬܘܢ ܝܬܘܢ ܐܢ ܫܩܠܝ ܫܘܦܐ ܓܘ ܕܐܗܐ ܐܘܡܬܐ، ܐܚܬܘܢ ܥܠܝܡ̈ܐ ܘܥܠܝܡܬ̈ܐ. ܡܝܩܪܐ ܐܫܘܪ، ܐܢܐ ܝܕܥ ܠܝ ܘܗܠܒܬ ܗܡܘܢܐ ܝܘܢ ܩܕ ܪܒܐ ܐܘܡܬܢܝ̈ܐ، ܐܝܢܐ ܐܝܬܢ ܚܕ ܡܘܬܒܐ ܠܗ ܟܪ ܥܠܘܟ ܩܕ ܗܘܐ ܠܘܟ ܐܘܡܬܢܝܐ. ܬܟܠܐ ܕܟܠܝܗܝ ܐܒܗ̈ܬܐ ܐܗܐ ܫܘܠܐ ܥܒܕܝ ܠܗ. ܡܢܝ ܝܠܗ ܗܘ ܐܢܫܐ؟ ܗܘ ܐܢܫܐ ܝܠܗ ܡܢܚܐ ܕܒܒܝ. ܐܠܗܐ ܡܢܚ ܠܗ. ܐܠܗܐ ܡܢܚ ܡܝܬܘܟܘܢ. ܗܠܒܬ ܐܘܦ ܝܡܝ ܡܓܕ ܝܠܗ ܐܘܡܬܢܝܬܐ، ܐܘܡܬܢܝܬܐ ܝܠܗ ܐܘܦ ܥܕܬܢܝܬܐ ܝܠܗ. ܐܝܢܐ ܒܒܝ ܗܡܫܐ ܝܗܘܐ ܚܕ ܡܐܟ ܚܕ ܣܬܘܢܐ، ܚܕ ܚܨܐ ܩܐ ܕܝܝ. ܐܝܡܢ ܬܚܪܢ ܗܘܐ ܐܝܡܢ ܝܠܐ ܙܥܘܪܐ ܗܡܫܐ ܚܩܝ ܗܘܐ ܩܨܬܐ، ܐܡܪ ܗܘܐ ܠܢ ܐܝܡܢ ܗܘܚ ܙܥܘܪ̈ܐ، ܡܪܡ ܗܘܐ ܠܢ ܕܪ̈ܢܢܐ ܕܝܗ، ܒܐܡܪ ܗܘܐ Assyrian Power، ܘܐܚܪܢܐ ܙܐ ܝܠܦ ܠܢ ܐܚܢܢ ܠܫܢܐ ܐܬܘܪܝܐ ܝܗܘܐ ܒܐܘܪܚܐ ܕܐܒܗ̈ܬܝ ܣܗܡܐ ܙܘܕܐ. ܒܒܝ ܗܡܫܐ ܐܡܪ ܗܘܐ ܩܐ ܕܝܢ ܠܐ ܝܘܢ ܦܪܡܘܝܐ. ܐܝܢܐ ܒܝܕܥܝܐ ܝܘܚ ܗܘܐ ܦܪܡܘܝܐ ܝܗܘܐ، ܒܣ ܐܘܢ ܝܗܘܐ ܡܘ ܝܗܘܐ ܥܒܕܐ، ܥܒܕܐ ܝܗܘܐ ܚܕ جرأة ܩܐ ܕܝܢ ܗܡܙܡܚ ܗܘܐ ܠܫܢܐ ܐܬܘܪܝܐ، ܗܡܙܡܚ ܗܘܐ ܠܫܢܐ ܕܝܡܐ. ܘܐܚܪܢܐ ܙܐ ܐܘܦ ܡܡܘܢܘ̈ܬܝ، ܐܫܬܐ ܡܡܘܢܘ̈ܬܐ ܐܝܬ ܠܝ، ܟܠ ܚܕ ܡܢܗ ܚܕ ܟܦܘܠܐ ܒܐܡܪ ܗܘܐ ܝܐ ܗܡܙܡܬ ܣܘܪܬ، ܝܠܦ ܠܢ ܣܘܪܬ. ܐܝܢܐ ܒܦܘܠܚܢܐ ܐܘܡܬܢܝܐ ܗܡܫܐ ܒܒܝ ܗܘܐ ܗܘܐ ܬܡܐ ܚܕܪܘܢܢ، ܐܝܡܢ ܗܘܐ جهل ܥܒܝܪܚ ܗܘܐ ܓܘ ܥܠܝܡܘܬܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܥܘܡܪܐ ܕܡܪܬܝ ܡܪܝܡ ܕDetroit، ܘܐܚܪܢܐ ܙܐ ܣܝܩ ܗܘܐ ܠܝ، ܐܝܬ ܗܘܐ ܥܕܢܐ ܐܝܬ ܗܘܐ ܠܝ ܚܝܠܐ ܕܥܒܪܢ ܗܘܐ ܓܘ social club ܕMichigan. ܐܢ ܗܘܐ ܗܕܡܐ، ܐܝ social club ܝܗܘܐ ܚܕ ܫܘܬܦܘܬܐ ܕܝܗܘܐ ܫܘܬܐܣܬܐ ܒܐܝܕܐ ܕܒܒܝ ܘܚܒܪ̈ܘܬܐ ܕܝܗ، ܥܕܢܐ ܓܘ 70 ܘ80، ܐܝܡܢ ܚܙܐ ܗܘܐ ܠܗܘܢ ܥܣܩܘܝܬ̈ܐ، ܓܘܢܚܐ ܕܝܗܘܐ ܩܘܘܡܐ ܓܘ ܐܬܪܐ ܕܐܒܗ̈ܬܢ ܒܝܬ ܢܗܪܝܢ، ܘܐܢܝ ܟܠܗܘܢ ܡܛܝܐ ܗܘܐ ܠܐܟܐ، ܒܚܫܒܢ ܦܬܝ ܪܒܐ ܒܠܕ ܕܐܢ ܡܢܕܝܢ̈ܐ، ܝܗܘܐ ܟܠܗܘܢ ܝܠܕ̈ܐ ܕܚܘܝܕܐ ܒܥܕܢܐ، ܘܦܠܚܝ ܗܘܘ ܩܐ ܙܕܩܐ ܕܝܢ، ܩܐ ܚܩܘܝܬ̈ܐ ܕܐܬܘܪ̈ܝܐ ܕܝܢ، ܘܗܡܫܐ ܦܠܚܝ ܗܘܘ ܕܪܩܘܒܠ ܕܙܠܘܡܝܐ، ܒܥܕܢܐ ܝܗܘܐ ܙܠܘܡܝܐ ܒܐܘܪܚܐ ܕصدام ܘبعث، ܘܡܢ ܕܐܢ ܐܘܪ̈ܚܬܐ ܐܢ ܙܠܘܡܝܐ ܐܝܬ ܗܘܐ ܠܗܘܢ. ܐܝܢܐ ܗܡܫܐ ܗܘܐ ܗܘܐ ܚܕܪܘܢܝ ܚܙܢ ܗܘܐ ܠܗ، ܐܝܢܐ ܝܗܘܐ ܚܕ ܛܘܦܣܐ ܩܐ ܕܝܝ، ܒܩܪܢ ܗܘܐ ܩܐ ܓܢܝ ܩܡܘ ܒܒܝ ܗܕܟܐ ܝܠܗ، ܩܡܘ ܗܡܫܐ ܠܒܗ ܩܝܕܐ ܝܠܗ ܩܐ ܐܘܡܬܐ، ܩܐ ܐܢܫ̈ܐ ܕܝܗ، ܡܢܝ ܕܝܗܘܐ، ܐܝܟܐ ܕܗܘܝ، ܒܠܐ ܬܦܘܬ، ܒܠܐ ܦܘܪܫܢܝܐ. ܘܐܝܡܢ ܥܒܪ ܗܘܐ ܠܝ ܓܘ، ܦܝܫ ܗܘܐ ܠܝ ܗܕܡܐ ܕsocial club، ܓܫܩ ܠܗ ܒܝܝ ܘܐܡܝܪܗ ܩܐ ܕܝܝ، ܐܡܝܪܗ ܒܪܘܢܝ، ܦܘܠܚܢܐ ܐܘܡܬܢܝܐ ܠܐ ܝܠܗ ܗܣܢܝܐ. ܐܡܪܐ ܥܒܪܬ، ܟܟܚܬ، ܣܩܕܬ، ܘܒܚܙܝܬ ܥܕܢܬܐ ܒܝܬ ܪܦܬ ܐܝܕܐ. ܐܝܢܐ ܐܢ ܐܝܬܠܘܟ ܐܗܐ ܚܘܒܐ، ܡܢ ܩܐ ܕܝܘܟ، ܠܐ ܝܠܗ ܓܪܓ ܥܒܪܬ ܓܘ ܕܐܢܝ ܫܘܬܦܘܝܬ̈ܐ ܘܦܠܚܬ، ܠܐܢ ܐܢܐ ܠܐ ܒܥܝܢ ܡܬܢ ܗܘ ܝܘܩܪܐ ܥܠܘܟ. ܐܝܢܐ ܐܢ ܒܥܝܬ ܥܒܪܬ ܦܝܫܬ ܐܘܡܬܢܝܐ ܦܠܚܬ ܓܘ ܚܩܠܐ ܕܐܘܡܬܐ، ܐܢܐ ܒܟܠܢ ܡܢܘܟ ܗܠ ܝܘܡܐ ܕܡܘܬܝ. ܒܗܘܢ ܚܕ ܣܬܘܢܐ، ܒܗܘܢ ܚܕ ܚܨܐ. ܐܢ ܗܕܟܐ ܗܘܐ، ܐܗܝ ܗܘܐ ܛܘܦܣܐ ܕܝܗܘܐ ܩܐ ܕܝܝ ܓܪܘܘܣܐ ܘܠܐ ܡܪܝܐ ܐܚܪܢܐ، ܐܝܡܢ ܣܝܩ ܗܘܐ ܠܝ ܡܚܠܦܐ ܕܒܪܢܐ ܕܒܪܥܝܘܬܐ ܩܕܡ 5 ܫܢ̈ܐ، ܒܒܝ ܥܡܢ ܝܗܘܐ. ܡܘܟܦ ܠܝ ܪܫܝ، ܘܗܝܓܗ ܡܘܟܦ ܠܝ ܪܫܝ، ܐܡܝܪܝ ܟܠ ܡܢܕܝ ܕܝܘܢ ܒܚܙܝܐ ܡܢܝ ܡܚ ܚܕ ܒܪܘܢܐ ܐܘܡܬܢܝܐ ܒܪܝܐ ܓܘ ܕܐܗܐ ܐܬܪܐ، ܩܝܡܐ ܓܘ ܚܕ ܒܝܬܐ ܐܘܡܬܢܝܐ، ܝܠܗ ܣܒܒ ܕܝܠܗ ܒܒܝ ܝܬܝܒܐ ܠܒܬܪܐ ܡܟܘܦܢ ܪܫܝ. ܚܕܐ ܓܗܐ ܐܚܪܬܐ ܒܐܡܪܢ ܐܘܦ ܠܐܟܐ ܩܡܘܟܘܢ، ܕܐܟܝ ܕܡܢ ܕܟܪ ܗܘܐ ܠܝ ܓܘ ܟܢܘܫܝܐ ܕܝܢ ܗܕܝܐ ܕܥܒܪܐ، ܐܘܦܢ ܕܠܐ ܝܠܗ ܠܐܟܐ ܥܡܢ، ܐܝܢܐ ܚܕܐ ܓܗܐ ܐܚܪܬܐ ܡܟܘܦܢ ܪܫܝ ܩܐ ܒܒܝ، ܐܘܦܢ ܐܝܢܐ ܦܓܪܢܐܝܬ ܠܐ ܝܠܗ ܠܐܟܐ ܥܡܢ، ܐܝܢܐ ܪܘܚܐ ܐܘܡܬܢܝܬܐ ܐܬܘܪܝܬܐ ܗܡܫܐ ܗܘܐ ܡܢܢ. ܐܠܗܐ ܡܢܚ ܠܗ. ܐܠܗܐ ܡܢܚ ܡܝܬܐ. ܡܝܩܪܐ ܐܫܘܪ، ܗܠܒܬ ܐܗܐ ܫܘܠܐ ܠܐ ܝܠܗ ܗܣܢܝ، ܫܘܬܦܘܝܬ̈ܐ ܪܒܐ ܝܢܐ ܓܘ ܟܠܗ ܐܘܚܕܢ̈ܐ ܕܐܡܪܝܟܐ. ܟܠܝܦܘܪܢܝܐ ܝܠܗ، ܐܪܝܙܘܢܐ ܝܠܗ، ܫܝܟܓܘ ܝܠܗ، ܕܝܬܪܘܝܬ ܝܠܗ، ܪܒܐ ܕܘܟܢ̈ܐ، ܪܒܐ ܫܘܬܦܘܝܬ̈ܐ ܐܝܬܠܢ ܘܒܥܝ ܠܘܟܘܢ ܫܘܠܐ ܩܫܝܐ ܘܦܘܠܚܢܐ. ܡܘܕܝ ܕܡܘܬܒܐ ܩܕܡܝܬܘܟ ܩܕ ܫܪܘܬ ܐܗܐ ܫܘܠܐ ܫܩܠܬ ܠܗ؟ ܒܐܡܪܢܘܟ ܕܘܙܘܬܐ، ܡܝܩܪܐ ܕܝܘܝܕ، ܐܚܢܢ ܡܐܟ ܒܪܥܝܘܬܐ، ܣܒܒ ܩܡܘ ܐܡܪܢ ܐܚܢܢ. ܗܠܒܬ ܐܢܐ ܟܠܝܢ ܠܐܟܐ ܩܡܘܟܘܢ ܡܐܟ ܕܒܪܢܐ. ܐܝܢܐ ܐܝܬܠܝ ܣܝܥܬܐ ܥܒܕܬܐ، ܘܐܝܬܠܝ board of advisors. ܐܢܐ ܡܓܕ ܩܐ ܕܝܝ ܐܝܡܢ ܦܠܚܚ، ܓܪܓ ܦܠܚܚ ܡܘܕܠܐ. ܦܠܚܚ ܒܠܒܐ ܨܦܝܐ، ܦܠܚܚ ܫܘܠܐ ܛܒܐ. ܩܐ ܫܘܬܦܘܝܬ̈ܐ ܕܝܢ، ܗܘ ܡܢܕܝ ܩܕܡܝܐ ܒܥܝܚ ܫܪܚ ܦܠܚܐ ܐܝܬܢ ܚܕܟܡܐ ܫܘܬܦܘܝܬ̈ܐ ܕܝܢܐ ܦܠܝܛܐ ܡܢ ܒܪܥܝܘܬܐ. ܚܙܚ ܩܡܘ، ܡܘ ܝܢܐ ܓܘ ܚܝܠܐ ܕܝܗ، ܡܘ ܝܠܗ ܗܘܝܐ، ܐܝܟܐ ܬܘܡܐ ܦܫܬܐ ܕܠܒܐ. ܐܝܢܐ ܠܐ ܒܥܝܚ ܕܥܪܚ ܠܩܨܬܐ ܕܝܢܐ ܩܘܡܐ ܩܡ ܕܥܒܪ. ܐܢ ܒܥܝܚ ܐܙܠܚ ܠܩܕܡܐ، ܐܚܢܢ ܒܪܥܝܘܬܐ ܝܠܗ ܚܕ ܒܝܬܐ ܦܬܝܚܐ ܩܐ ܟܠ ܫܘܬܦܘܝܬ̈ܐ ܐܬܝ، ܚܙܚ ܡܘ ܐܝܬ ܓܘ ܚܝܠܐ ܕܝܗ. ܗܘ ܡܢܕܝ ܩܕܡܝܐ. ܗܘ ܡܢܕܝ ܬܪܝ، ܐܝܬܠܢ ܚܕܟܡܐ ܫܘܬܦܘܝܬ̈ܐ ܕܝܘܚ ܒܚܙܝܐ ܐܗܘܠ ܝܠܗ ܫܘܚܠܦܬܐ، ܫܘܬܦܘܝܬ̈ܐ ܐܝܬܢ ܚܕܟܡܐ ܡܢܝܗܝ ܠܐ ܝܢܐ ܚܝܠܢܐ ܡܐܟ ܕܝܗܘܐ ܩܕܡܬܐ، ܘܓܘ ܟܠ ܐܘܚܕܢܐ ܦܪܝܫܬܐ ܝܠܗ، ܠܐ ܝܠܗ؟ ܚܕ ܫܘܬܦܘܬܐ ܕܝܠܗ ܓܘ ܛܘܦܣܐ ܐܡܪܚ ܓܘ Turlock، ܠܝܬ ܠܗ ܡܨܝܬܐ ܡܢ ܚܕ ܫܘܬܦܘܬܐ ܓܘ Chicago، ܝܢ ܚܕ Chicago ܠܝܬ ܠܗ ܡܨܝܬܐ ܕܐܝܬܢ ܓܘ Turlock. ܓܪܓ ܒܩܪܚ ܡܢ ܕܐܢܝ ܫܘܬܦܘܝܬ̈ܐ ܕܝܘܚ ܒܚܙܝܐ ܕܝܢܐ ܥܒܘܕܐ، ܚܙܚ ܡܘ ܝܢܐ ܐܢܝ، ܡܘ ܐܝܬ ܠܗܘܢ ܓܘ، ܡܘ ܝܠܗ ܚܘܪܙܐ ܕܝܢܐ ܐܝܬ ܠܗܘܢ ܡܨܝܬܐ ܕܐܙܠܝ ܠܩܕܡܐ. ܗܠܒܬ ܐܙܠܚ ܘܚܙܚ ܐܢܝ ܫܘܬܦܘܝܬ̈ܐ ܕܝܢ ܕܝܢܐ ܚܕܟܡܐ ܙܒܘܢ̈ܐ، ܚܙܚ ܕܐܟܝ ܡܨܚ ܐܚܢܢ ܗܝܪܚ ܠܗܘܢ، ܡܘ ܐܝܬ ܓܘ ܚܝܠܐ ܕܝܗܝ، ܕܐܟܝ ܡܨܝ ܩܪܒܢܝ ܗܕܡ̈ܐ. ܡܓܕ ܒܥܝܚ ܥܠܝܡܘܬܐ ܕܝܢ ܓܗܠܐ ܝܠ̈ܐ ܘܒܢܬ̈ܐ، ܐܬܝ ܫܪܟܝ ܥܒܪܝ ܓܘ ܕܐܢܝ ܫܘܬܦܘܝܬ̈ܐ، ܡܚܙܝ ܫܘܠܐ ܛܒܐ، ܡܚܙܝ ܚܕ ܬܚܡܢܬܐ ܪܘܝܚܬܐ ܩܐ ܐܙܠܝ ܠܩܕܡܐ ܐܢܝ ܫܘܬܦܘܝܬ̈ܐ ܕܝܗ، ܚܙܚ ܡܘ ܐܝܬܢ ܣܢܝܩܘܝܬ̈ܐ ܓܘ ܒܢܝ̈ ܡܠܬܢ ܠܐܟܐ ܓܘ ܐܡܪܝܟܐ. ܡܝܩܪܐ ܐܫܘܪ، ܐܝܟ ܕܝܘܢ ܒܬܟܪܐ ܩܕܡܬܐ، ܗܠܒܬ ܐܚܬܘܢ ܗܕܝܐ ܪܒܐ ܫܘܚܠܦ̈ܐ ܗܘܝܐ ܝܢܐ ܓܘ ܒܪܝܘܬܐ. ܚܕ ܫܘܬܦܘܬܐ ܕܗܘܝܐ ܗܘܐ member، ܓܪܓ ܗܘܝ ܗܘܐ ܠܗ ܐܝܟ ܕܝܘܢ ܒܚܫܒܐ 25 ܗܕܡ̈ܐ ܘܠܥܠ. ܐܗܐ ܡܢܕܝ ܗܠܐ ܦܝܫܐ ܝܠܗ؟ ܐܢ ܝܢܐ، ܗܐ، ܐܢ ܝܢܐ ܫܘܬܦܘܬܐ ܕܝܢܐ ܗܪ ܦܝܫܐ ܓܘ ܒܪܝܘܬܐ، ܒܚܫܒܢ ܫܘܚܠܦܐ ܗܘܐ ܩܢܘܢ، ܝܠܗ ܓܪܓ ܗܘܝ ܠܗܘܢ ܒܚܫܒܢ 18 ܝܢ 20 ܗܕܡ̈ܐ. ܐܝܢܐ ܗܐ، ܗܫ ܬܡܐ ܝܠܗ ܐܝܬܢ ܐܗܐ ܩܢܘܢ ܐܝܬܢ ܓܘ constitution ܕܝܢ. ܪܒܐ ܨܦܝܝ. ܐܝܟܐ ܒܬ ܗܘܝܐ ܟܢܘܫܝܐ ܕܒܐܬܝܐ ܝܠܗ، ܫܢܬܐ ܕܒܐܬܝܐ ܝܠܗ؟ ܐܡܪܢܘܟ ܕܘܙܘܬܐ ܐܚܢܢ ܦܠܚܚ ܟܢܘܫܝܐ ܕܝܢ، ܡܪܝܐ ܡܢܬܐ، ܓܫܘܩܚ ܐܚܢܢ ܡܕܝܢܬܐ ܕܫܝܟܓܘ ܝܢ ܡܕܝܢܬܐ ܕܕܝܬܪܘܝܬ، ܕܐܢܝ ܡܕܝܢܬ̈ܐ، ܐܝܬܠܢ ܒܢܝ̈ ܡܠܬ، ܐܝܬܠܢ ܥܠܡܐ ܪܒܐ ܬܡܐ، ܐܝܬܠܢ ܡܨܝܬ̈ܐ ܪܒܐ ܬܡܐ ܓܘ ܕܐܢܝ ܡܕܝܢܬ̈ܐ. ܘܒܚܫܒܢ ܩܐ ܕܝܝ رأي ܕܝܝ ܦܪܨܘܦܐܝܬ، ܠܐ ܗܕܝܐ ܐܝܡܢ ܐܡܪܢ ܒܥܝܚ ܡܕܥܪܚ ܠܗ ܩܐ ܫܝܟܓܘ، ܡܕܥܪܚ ܠܗ ܩܐ ܕܝܬܪܘܝܬ، ܕܐܢܝ ܓܒܢ̈ܐ. ܠܐ ܝܠܗ ܡܥܢܝܐ ܐܚܢܢ ܕܝܘܚ ܥܒܝܕܐ sign contract ܘܦܐܙܚ ܠܩܕܡܐ، ܐܝܢܐ ܓܪܘܒܚ. ܒܚܙܝܐ ܝܘܚ ܠܗ ܐܝܬܠܢ ܒܢܝ̈ ܡܠܬܢ ܬܡܐ، ܓܪܓ ܕܥܪܚ ܬܡܐ ܩܐ ܐܢܫ̈ܐ ܕܝܢ ܐܬܝ ܘܫܪܟܝ، ܘܒܡܓܕ ܒܥܝܚ ܚܙܚ ܥܠܡܐ ܡܐܟ ܕܐܟܝ ܐܡܪܝ ܒܝܬܘܬܐ، family، ܐܬܝ ܥܒܪܝ ܓܘ convention ܕܐܟܝ ܕܝܗܘܐ ܡܢ ܩܕܡܬܐ، ܠܐ ܝܠܗ؟ ܗܡܫܐ ܐܦ ܐܬܝ ܒܝܕܥܝܐ ܡܝܩܪܐ ܕܝܘܝܕ، ܐܦ ܐܬܝ ܟܡܐ ܫܢ̈ܐ ܝܬ ܗܘܐ ܓܡܝܪܐ ܘܥܒܝܪܐ ܓܘ ܒܪܝܘܬܐ، ܫܩܝܠܐ ܝܬ ܗܘܐ ܫܘܦܐ، ܫܩܝܠܐ ܝܬ ܗܘܐ chair positions، ܒܝܕܥܝܐ ܝܬ ܗܘܐ ܒܬܟܪܬ ܕܐܟܝ ܕܝܗܘܐ ܟܢܘܫܝܐ ܓܘ San Jose ܝܗܘܐ، ܟܢܘܫܝܐ ܕܝܗܘܐ ܓܘ ܫܝܟܓܘ، ܓܘ ܕܝܬܪܘܝܬ، ܗܘܐ ܡܠܝܐ ܥܠܡܐ ܕܝܢ ܘܚܘܪܙܐ ܕܝܢ ܗܘܐ ܡܠܝܐ ܒܚܘܒܐ ܘܐܢܫ̈ܐ ܒܗܘܝ ܗܘܘ ܚܕܝܐ. ܒܥܝܚ ܐܝܬܢ ܚܘܪܙܐ، ܒܥܝܚ ܡܕܥܪܚ ܠܗܘܢ، ܒܥܝܚ ܐܢܫ̈ܐ ܕܝܢ ܕܥܪܝ ܘܗܘܝ ܠܗܘܢ ܐܝ ܒܪܘܬܐ ܒܒܪܝܘܬܐ. ܐܝ ܕܡܓܕ ܗܘܝܬ ܒܣܝܡܐ ܪܒܐ. ܗܠܒܬ ܡܘܕܟܪܘܟ ܫܝܟܓܘ ܝܢ ܕܝܬܪܘܝܬ، ܕܝܬܪܘܝܬ ܗܠܒܬ ܫܘܬܦܘܬܐ ܦܠܝܛܬܐ ܝܠܗ ܚܕ ܡܢ، ܗܕܝܐ ܥܕܢܐ ܝܠܗ ܕܡܕܥܪܝܬܘܢ ܝܠܗ ܘܗܘܐ ܟܢܘܫܝܐ ܓܘ ܕܝܬܪܘܝܬ، ܐܦܢ ܫܝܟܓܘ ܝܥܢܝ، ܗܠܒܬ ܒܢܝ̈ ܐܘܡܬܢ ܟܠܝܗܝ ܬܡܐ ܝܢܐ ܒܘܫܝܬܐ ܓܘ ܫܝܟܓܘ ܝܠܗ. ܐܝܢܐ ܐܗܐ ܒܬ ܗܘܝܐ ܚܕ ܫܘܠܐ ܨܦܝܝ ܩܐ ܫܘܬܦܘܝܬ̈ܐ ܕܕܥܪܝ ܟܠܝܗܝ ܠܒܪܝܘܬܐ. ܚܕ ܒܘܩܪܐ ܐܚܪܢܐ ܐܝܬܠܝ ܗܠܒܬ، ܒܪܝܘܬܐ، ܒܗܝܒܝ ܝܘܢ ܗܘܝܐ ܐܘܡܬܢܝܬܐ، ܐܝܢܐ ܗܘܝܐ ܠܐ ܓܢܝܐ ܠܚܕ ܓܒܐ. ܬܚܡܢܬܘܟ ܡܘܕܝ ܝܠܗ؟ ܒܠܐ ܐܡܐ ܓܘ ܐܡܐ ܕܘܙ ܝܘܬ، ܐܢܐ ܣܙܓܘܪܢ ܡܢܘܟ. ܒܪܝܘܬܐ ܝܠܗ ܕܐܟܝ ܕܡܘܕܟܪܝ ܝܠܗ ܚܕ ܒܝܬܐ ܦܬܝܚܐ ܩܐ ܟܠ ܐܬܘܪܝܐ. ܐܢ ܝܘܬ ܡܢ ܚܕ ܓܒܐ، ܝܢ ܡܢ ܚܕ ܥܕܬܐ، ܒܠܐ ܦܪܫܢܝܐ ܬܦܘܬ. ܐܚܢܢ ܐܢ ܝܘܬ ܡܢ ܫܘܬܦܘܬܐ ܝܢ ܚܕ ܫܘܬܐܣܐ، ܬܪܥܐ ܦܬܝܚܐ ܝܠܗ، ܐܬܚ ܬܚܡܢܝܬ̈ܐ ܐܝܬܢ ܝܗܒܠܬܐ ܘܫܩܠܬܐ، ܓܪܓ ܗܕܟܐ ܦܠܚܚ ܡܐܟ ܒܪܝܘܬܐ. ܐܢܐ ܕܝܢ ܒܬܟܪܐ ܒܬܚܪܢ ܐܬܚ ܗܘܐ ܒܪܝܘܬܐ ܝܕܥܢ ܗܘܐ ܦܠܢ ܫܘܬܦܘܬܐ ܝܠܗ ܡܢ ܐܗܐ ܓܒܐ، ܐܗܐ ܫܘܬܦܘܬܐ ܡܢ ܐܗܐ ܓܒܐ ܐܚܪܬܐ. ܐܝܢܐ ܟܠܗܘܢ ܐܝܬ ܗܘܐ ܠܗܘܢ ܚܕ ܬܚܡܢܬܐ، ܚܕ ܢܝܫܐ، ܐܘܡܬܐ ܐܬܘܪܝܬܐ ܩܐ ܐܙܠܚ ܠܩܕܡܐ، ܕܐܟܝ ܡܨܚ ܡܩܘܝܚ ܠܗ ܓܢܢ ܡܐܟ ܐܬܘܪ̈ܝܐ. ܠܐ ܒܣ ܠܐܟܐ ܓܘ ܓܠܘܬܐ، ܐܝܢܐ ܓܘ ܐܬܪ̈ܘܬܐ ܐܚܪ̈ܢܐ ܕܐܟܝ ܡܨܚ ܦܠܚܚ ܡܘܕܠܐ. ܐܢܐ ܣܙܓܘܪܢ ܡܢܘܟ ܕܐܟܝ ܒܝܕܥܝܐ ܝܘܬ، ܐܢܐ ܒܒܝ ܥܕܢܗ ܝܗܘܐ ܡܐܡܪܚ ܝܠܕܐ ܕܚܘܝܕܐ، ܝܥܢܝ ܓܘ ܚܘܝܕܐ ܬܒܝܠܝܐ ܐܬܘܪܝܐ. ܐܝܢܐ ܐܢܐ ܠܐܟܐ ܟܠܝܢ ܠܐܟܐ ܩܡܘܟܘܢ ܡܐܟ ܐܬܘܪܝܐ، ܡܐܟ ܐܬܘܪܝܐ، ܫܡܝ ܐܫܘܪ ܫܡܥܘܢ. ܠܐ، ܒܟܠ ܐܝܩܪܐ ܠܓܒܐ ܕܝܢ. ܟܠ ܐܝܩܪܐ ܩܐ ܥܕܬܐ ܕܝܢ. ܠܐ ܝܘܢ ܓܢܝܐ ܠܚܕ، ܟܠܗܘܢ ܚܙܢ ܠܗܘܢ ܡܐܟ ܒܢܝ̈ ܡܠܬܝ، ܒܢܝ̈ ܐܘܡܬܝ، ܘܡܝܩܪܢ ܠܗܘܢ. ܘܐܢ ܐܝܬ ܠܗܘܢ ܬܚܡܢܬܐ ܒܩܒܠܚ ܠܗܘܢ. ܐܢ ܐܝܬܢ 10 ܢܘܩܙ̈ܐ، ܘܡܢ ܬܡܢܝܐ ܡܢ ܕܐܢ 10 ܠܐ ܝܘܚ ܣܙܓܘܪܐ ܐܠܗ، ܚܙܚ ܕܐܟܝ ܡܨܚ ܦܠܚܚ ܡܘܕܠܐ ܕܐܢ ܬܪܝ ܢܘܩܙ̈ܐ ܐܚܪ̈ܢܐ. ܐܗܐ ܪܒܐ ܐܢܢܩܝܬܐ ܝܠܗ، ܚܕ ܡܢܕܝ ܒܥܝܢ ܡܕܥܝܢܘܟܘܢ، ܐܚܢܢ ܡܐܟ ܐܬܘܪ̈ܝܐ ܐܝܬܠܢ ܚܕ ܟܬܪܐ، ܡܘ ܝܠܗ؟ ܐܢ ܠܐ ܣܘܙܓܪܝ ܡܢܘܟ، ܡܥܢܝܐ ܓܪܓ ܡܬܢ ܠܗ ܐܘܐ ܕܫܡܢ. ܗܝ ܓܪܓ ܟܠܝܐ. ܠܐ ܝܠܗ ܡܥܢܝܐ ܕܫܡܢ ܝܘܢ، ܒܣ ܡܥܢܝܐ ܠܐ ܝܘܢ ܣܙܓܘܪܐ. ܗܫ ܒܪܘܢܐ ܕܐܘܡܬܐ، ܒܪܬܐ ܕܐܘܡܬܐ، ܐܚܘܢܘ̈ܬܟ، ܚܬܘ̈ܬܟ، ܡܨܚ ܦܠܚܚ ܡܘܕܠܐ ܐܘܦܢ ܠܐ ܝܘܚ ܣܙܓܘܪܐ ܠܚܕ ܢܘܩܙܐ. ܗܕܟܐ ܓܪܓ ܦܠܚܚ ܡܚܒܪܝܘܬܐ. ܪܒܐ ܪܒܐ ܕܘܙ ܝܠܗ. ܒܘܩܪܝ ܩܐ ܕܐܗܐ ܝܗܘܐ، ܡܢ ܚܘܒܝ ܘܐܝܩܪܝ ܩܐ ܟܠܝܗܝ ܫܘܬܐܣ̈ܐ، ܓܒ̈ܐ ܘܫܘܬܐܣ̈ܐ ܘܥܕܬ̈ܐ ܕܠܐ ܬܦܘܬ، ܩܕ ܒܢܝ̈ ܐܘܡܬܢ ܟܠܝܗܝ ܚܕ ܐܚܪܬܐ ܕܥܪܝ ܘܦܝܫܝ ܚܕ ܒܪܥܝܘܬܐ ܓܘܪܬܐ ܚܝܠܢܬܐ. ܐܢܐ ܗܡܘܢܐ ܝܘܢ ܒܪܥܝܘܬܐ ܓܘ ܐܡܪܝܟܐ ܝܠܗ ܒܘܫ ܓܘܪܬܐ ܓܘ ܟܠܗ ܕܘܢܝܐ. ܒܘܬ ܗܕܟ، ܒܚܝܠܐ ܕܐܠܗܐ، ܟܠܝܗܝ ܕܥܪܝ ܘܟܠܢ ܗܘܚ ܚܘܒܢ̈ܐ. ܐܝܟ ܕܡܘܕܟܪܘܟ، ܪܒܐ ܡܢܕܝܢ̈ܐ ܠܐ ܣܙܓܪܚ ܐܢܐ ܘܐܢܬ، ܝܢ ܐܢܐ ܘܚܕ ܐܚܪܢܐ. ܠܐ ܝܠܗ ܡܥܢܝܐ ܩܕ ܕܫܡܢ ܕܐܘܕܠܐ ܝܘܚ ܝܢ ܠܐ ܒܥܝܚ ܐܘܕܠܐ، ܠܐ. ܬܚܡܢܝܬ̈ܐ ܦܪ̈ܝܫܐ ܝܢܐ، ܘܬܚܡܢܝܬ̈ܐ ܓܪܓ ܗܘܝ ܦܪ̈ܝܫܐ، ܘܓܪܓ ܝܠܦܚ ܡܢ ܕܐܢ ܡܢܕܝܢ̈ܐ. ܠܐ، ܕܫܡܢ ܓܪܓ ܠܐ ܗܘܐ، ܐܚܢܝ ܟܠܢ ܒܢܘܢ̈ܐ ܕܚܕ ܐܘܡܬܐ ܝܘܚ. ܪܒܐ ܪܒܐ ܣܙܓܘܪܢ ܡܢܘܟ ܠܕܐܗܐ ܡܢܕܝ. ܡܝܩܪܐ ܐܫܘܪ، ܐܝܬܢ ܫܘܬܦܘܝܬ̈ܐ ܓܘܪܒܐ ܝܢܐ ܒܬܪ ܫܩܝܠ ܠܘܟ ܐܗܐ ܡܫܬܐܠܢܘܬܐ ܩܕ ܗܡܙܡܝ ܡܢܘܟ؟ ܠܐ، ܗܠܒܬ ܐܢܐ ܬܪܝ ܫܒ̈ܬܐ ܫܩܝܠܢ ܐܗܐ ܡܫܬܐܠܢܘܬܐ ܡܚܕܒܪܢܐ ܕܒܪܥܝܘܬܐ. ܐܝܢܐ ܐܝܬ ܗܘܐ ܠܝ ܚܕ ܗܡܙܡܬܐ ܡܢ ܚܕ ܫܘܬܦܘܬܐ، ܘܡܓܕ ܝܠܗ ܚܕ ܐܝܩܪܐ ܓܘܪܐ ܩܐ ܕܝܝ، ܣܒܒ ܐܗܐ ܫܘܬܦܘܬܐ ܪܒܐ ܥܒܘܕܐ ܝܢܐ ܓܘ ܡܕܝܢܬܐ ܕܝܗ، ܦܠܚܐ ܝܢܐ، ܗܪ ܟܣܠܘܟܘܢ ܝܠܗ ܓܘ San Jose. ܐܝܬ ܗܘܐ ܠܝ ܗܡܙܡܬܐ ܡܢ ܡܝܩܪܬܐ ܪܫܠ. ܐܡܝܪܗ ܬܪܥܢܐ ܦܬܝܚܐ ܝܢܐ ܩܐ ܗܡܙܡܬܐ، ܚܙܚ ܡܘ ܡܨܚ ܥܒܕܚ. ܠܐ ܝܠܗ ܡܥܢܝܐ ܒܕܝܪܐ ܝܢܐ، ܐܝܢܐ ܝܕܥܚ ܐܝܬܢ ܚܕ ܦܪܣܬ ܕܐܬܚ ܗܡܙܡܚ ܘܚܙܚ ܡܘ ܡܨܚ ܥܒܕܚ. ܐܢ ܒܥܝ ܕܥܪܝ، ܐܝܬ ܠܗܘܢ ܗܘ ܚܘܒܐ ܕܥܪܝ، ܐܢܐ ܩܐ ܕܝܝ ܡܢܘܟܘܢ، ܐܢܐ ܡܐܟ ܐܫܘܪ ܫܡܥܘܢ ܡܚܕܒܪܢܐ، ܐܘܦ ܣܝܥܬܐ ܥܒܕܬܐ. ܬܪܥܢܐ ܦܬܝܚܐ ܝܢܐ، ܚܙܚ ܡܘ ܐܝܬ، ܡܘ ܠܝܬ. ܐܝܬܢ ܫܘܬܦܘܝܬ̈ܐ ܐܚܪ̈ܢܐ ܒܥܝ ܕܥܪܝ، ܡܨܝ ܡܚܒܪܝ ܠܢ. ܐܝܢܐ ܚܕ ܡܢܕܝ ܒܥܝܢ ܡܕܟܪܢ، ܡܝܩܪܐ ܕܝܘܝܕ، ܒܥܝܚ ܫܘܬܦܘܝܬ̈ܐ ܕܝܢܐ ܥܒܘܕܐ ܓܘܢܐܝܬ، ܐܘܦ ܩܡ ܬܪܥܐ ܕܝܢܐ ܒܥܝ ܐܬܝ ܫܪܟܝ. ܣܒܒ ܐܗܐ ܒܪܥܝܘܬܐ ܓܪܓ ܡܚܙܝܐ ܩܐ ܥܠܡܐ، ܩܐ ܒܢܝ̈ ܡܠܬܢ، ܡܩܘܝܚ ܠܗ ܓܢܢ ܝܠܗ ܚܕ ܒܪܥܝܘܬܐ ܡܠܝܬܐ ܒܐܘܡܬܢܝܘܬܐ، ܡܠܝܬܐ ܫܘܬܦܘܝܬ̈ܐ ܒܥܝ ܦܠܚܝ ܩܐ ܐܘܡܬܐ ܝܢܐ ܥܒܘܕܐ. ܣܒܒ ܐܢ ܠܐ ܝܘܚ ܡܚܙܘܝܐ، ܫܘܬܦܘܬܐ ܝܠܗ ܚܕ representation ܕܒܪܥܝܘܬܐ. ܗܡܫܐ ܐܡܪܚ ܝܒܐ، ܐܢܐ ܝܘܢ ܣܢܕܢܐ ܕܒܪܥܝܘܬܐ ܦܪܨܘܦܐܝܬ ܡܐܟ ܐܫܘܪ ܫܡܥܘܢ. ܐܝܢܐ ܐܢ ܫܘܬܦܘܬܐ ܕܝܝ ܠܐ ܝܢܐ ܥܒܘܕܐ، ܠܐ ܝܢܐ ܦܠܚܐ، ܒܣ ܣܦܪܐ ܝܢܐ ܠconvention، ܐܦ ܠܐ ܝܠܗ ܕܘܙ. ܓܪܓ ܦܠܚܚ ܗܝܪܚ ܠܗܘܢ. ܣܒܒ ܐܗܐ ܫܘܬܦܘܬܐ ܝܠܗ ܡܚܙܘܝܐ ܝܠܗ ܚܕ power ܕܒܪܥܝܘܬܐ. So ܐܝܡܢ ܐܙܠܝ ܗܡܙܡܝ ܡܐܟ ܫܘܬܦܘܬܐ، ܐܢܫ̈ܐ ܒܐܡܪܝ ܗܐ ܐܝܢܐ ܕܒܪܥܝܘܬܐ ܝܬܘܢ. So ܓܪܓ ܝܠܦܚ ܠܗ ܐܗܐ ܡܢܕܝ، ܓܪܓ ܫܘܬܦܘܝܬ̈ܐ ܚܙܚ ܡܘ ܒܥܝ ܥܒܕܝ، ܡܘ ܝܢܐ ܓܘ ܚܝܠܐ ܕܝܗ. ܐܝܬܢ ܫܘܬܦܘܝܬ̈ܐ ܒܥܝ ܕܥܪܝ ܐܘܦ ܡܐܟ Detroit ܘܫܘܬܦܘܝܬ̈ܐ ܐܚܪ̈ܢܐ، ܬܪܥܢܐ ܦܬܝܚܐ ܝܢܐ، ܐܬܚ ܗܡܙܡܚ. ܐܗܐ ܒܪܥܝܘܬܐ ܓܪܓ ܕܥܪܐ ܕܐܟܝ ܕܐܝܬ ܗܘܐ ܠܗ، ܕܐܟܝ ܕܡܘܕܟܪܘܟ، ܐܝܬ ܗܘܐ ܠܢ 30 ܫܘܬܦܘܝܬ̈ܐ ܕܝܢ. Delegation ܕܝܢ ܩܐ NEC، ܓܡܥܝܬ̈ܐ ܕܝܢ ܕNEC ܗܘܝ ܗܘܐ ܡܠܝܐ. Conventions ܕܝܢ، ܚܕ ܪܡܫܐ ܕpresidential dinner، ܐܬܝ ܬܚܬ ܒܘܫ ܪܒܐ ܡܢ ܟܠܢ. ܗܘܝ ܗܘܐ ܡܠܝܐ، ܘܐܘܢܐ ܗܘܝܐ ܗܘܐ ܣܘܩܠܬܐ، ܘܐܝܬ ܗܘܐ ܠܢ ܚܘܪܙܐ. ܘܠܐ ܝܘܢ ܐܢܐ ܟܠܝ ܠܐܟܐ ܫܡܛܐ ܠܕܒܪܢܐ ܕܐܘܠܐ، ܠܐ. ܐܝܢܐ ܐܚܢܢ ܓܪܓ ܦܠܚܚ ܩܕ ܡܩܘܝܚ ܠܗ، ܐܙܠܚ ܠܩܕܡܐ. ܐܕܝܐ ܐܡܪܝܟܝ̈ܐ ܐܝܬ ܠܗܘܢ ܡܬܠܐ، what we're doing is to be productive. ܐܢ ܝܠܗ ܚܕ ܡܢܕܝ ܕܝܠܗ counterproductive، ܡܥܢܝܐ ܠܐ ܡܢܬܝܚ، ܠܐ ܐܙܠܚ ܠܩܕܡܐ ܡܐܟ ܐܘܡܬܐ. ܠܐ ܡܐܟ ܒܪܥܝܘܬܐ، ܡܐܟ ܐܘܡܬܐ ܠܐ ܡܨܚ ܐܙܠܚ ܠܩܕܡܐ. ܕܘܙ. ܕܘܙ. ܐܝܟ ܕܦܘܪܡܝ ܠܝ ܡܝܩܪܐ ܡܕܒܪܢܐ ܩܕ ܐܝܬܢ ܬܪܝ ܫܘܬܦܘܝܬ̈ܐ ܒܥܝ ܫܪܟܝ ܓܘ ܒܪܝܘܬܐ ܡܢ ܬܟܣܣ. ܗܐ، ܕܘܣ. ܫܡܝܥܢ ܗܘܐ، ܗܡܙܡܢ ܗܘܐ ܡܢ ܡܕܒܪܢܐ ܕܥܒܪ ܡܝܩܪܐ ܡܪܬܝܢ ܝܘܡܪܢ، ܘܒܥܝܢ ܡܕܟܪܢ ܗܘܐ ܒܣܝܡܐ ܪܒܐ، ܐܝܬܠܢ ܐܝܩܪܐ ܓܘܪܐ ܒܝܗ، ܐܢܐ ܚܡܫܐ ܫܢ̈ܐ ܐܚܪܝܐ ܗܘ ܝܗܘܐ ܡܪܚܘܛܐ ܒܪܝܘܬܐ ܘܟܠܘܫܐ ܝܗܘܐ ܦܠܚܐ ܩܐ ܕܐܗܐ ܒܪܝܘܬܐ ܡܚܝܠܐ. ܗܠܒܬ ܐܝ ܫܢܬܐ ܐܚܪܝܬܐ ܕܐܝܬ ܗܘܐ ܩܨܬ ܕكورونا، ܐܝܢܐ ܡܓܕ ܐܝܬܠܢ ܐܝܩܪܐ ܓܘܪܐ ܩܐ ܡܝܩܪܐ ܡܪܬܝܢ ܝܘܡܪܢ، ܦܠܝܚ ܠܗ ܘܚܫ ܠܗ ܩܕܡ ܠܕܐܗܐ ܡܢܕܝ. ܘܐܝܢܝ ܝܗܘܐ ܚܕ ܡܢ ܕܐܢܝ ܫܘܬܦܘܝܬ̈ܐ ܒܚܫܒܢ ܬܪܝ ܡܢܗ، ܚܕ ܓܘ ܗܝܘܣܬܢ ܝܗܘܐ، ܒܚܫܒܢ ܐܚܪܬܐ ܓܘ ܕܐܠܣ، ܓܘ ܐܘܚܕܢܐ ܕܬܟܣܣ. ܐܝܢܐ ܒܥܝ، ܐܝܟ ܕܦܘܪܡܝܐ ܒܥܝ ܦܝܫܝ ܗܕܡܐ ܕܒܪܝܘܬܐ. ܒܬܪ ܐܗܐ NEC meeting ܕܐܝܬܠܢ ܕܝܠܗ ܫܩܠܐ ܫܘܦܐ ܓܘ ܫܝܟܓܘ، ܐܚܢܢ ܡܩܪܒܚ chairperson ܝܢ chairman or chairwoman، ܒܫܩܠܝ ܫܘܦܐ، ܡܢܝ ܕܗܘܐ membership chairperson، chairwoman ܝܢ chairman، ܫܩܠܢ ܐܗܐ ܡܫܬܐܠܢܘܬܐ، ܕܘܟ ܛܠܒܚ ܡܢܗ ܫܪܝ ܦܠܚܐ ܠܐܢܝ ܫܘܬܦܘܝܬ̈ܐ ܕܒܥܝ ܕܥܪܝ، ܘܐܢܝ ܫܘܬܦܘܝܬ̈ܐ ܕܝܢܐ ܚܕܬ̈ܐ ܒܥܝ ܐܬܝ ܫܪܟܝ ܥܡܢ ܓܘ ܒܪܝܘܬܐ. ܐܢܐ ܕܗܪ ܐܝܟ ܕܝܘܟ ܒܥܝܢ ܛܥܢܢ ܡܢܬܐ ܡܢ ܡܝܩܪܐ ܡܪܬܝܢ ܝܘܡܪܢ، ܩܐ ܕܐܢܝ ܚܡܫܐ ܫܢ̈ܐ ܦܠܚ ܠܗ، ܟܠܫ ܠܗ، ܒܚܝܠܐ ܕܐܠܗܐ ܗܘܐ ܡܢܬܝܢܐ، ܘܐܢܬ ܕܗܘܬ ܪܒܐ ܪܒܐ ܡܢܬܝܢܐ، ܐܚܢܝ ܒܟܠ ܚܕܘܬܐ ܒܣܢܕܚ ܠܘܟ، ܐܝܟ ܚܕ ܒܢܘܢܐ ܕܐܘܡܬܢ، ܚܕ ܥܠܝܡܐ ܐܘܡܬܢܝܐ. ܡܝܩܪܐ ܐܫܘܪ، ܒܥܘܬܘܟ ܩܐ ܒܢܝ̈ ܐܘܡܬܢ ܡܘܕܝ ܝܠܗ؟ ܒܥܘܬܐ ܕܝܝ ܝܠܗ ܠܐ ܩܛܥܚ ܠܗ ܗܝܒܝ ܕܝܢ. ܩܐ ܕܐܢܝ ܕܝܢܐ ܡܪܐ ܕܫܢ̈ܐ، ܗܘܝܬܘܢ ܚܕܪ̈ܘܢܢ، ܝܗܒܝܬܘܢ ܠܢ ܛܘܦܣܐ، ܡܦܪܡܝܬܘܢ ܠܢ ܐܝܬܢ ܚܕܟܡܐ ܩܨܬ̈ܐ ܕܩܐ ܐܦ ܐܚܢܢ ܝܕܥܚ ܠܗܘܢ ܒܘܫ ܪܘܝܚܐ، ܘܝܕܥܚ ܕܐܟܝ ܥܒܪܚ ܘܦܠܚܚ ܓܘ ܕܐܢܝ ܥܣܩܘܝܬ̈ܐ ܐܝܬܢ ܝܢ ܩܐ ܡܢܬܝܬܐ، ܘܩܐ ܥܠܝܡ̈ܐ ܕܝܢ. ܐܢܐ ܝܘܢ ܚܕ ܛܘܦܣܐ ܩܐ ܕܝܘܟܘܢ، ܚܕ ܝܠܐ ܒܪܝܐ ܓܘ ܕܐܗܐ ܐܬܪܐ، ܝܠܝܦܐ ܠܫܢܐ، ܥܒܝܪܐ ܓܘ ܫܘܠܐ ܐܘܡܬܢܝܐ، ܓܘ ܚܩܠܐ ܐܘܡܬܢܝܐ، ܥܒܝܪܐ ܓܘ ܫܘܬܦܘܝܬ̈ܐ ܫܘܬܐܣ̈ܐ، ܐܘܦ ܥܒܝܪܢ ܓܘ ܣܝܥܬܐ ܕܥܕܬܐ ܕܝܢ. ܐܝܢܐ ܓܪܓ ܐܚܢܢ ܦܠܚܚ ܡܘܕܠܐ، ܓܪܓ ܡܚܙܝܚ ܠܗܘܢ ܐܒܗ̈ܬܢ ܕܐܟܝ ܐܚܢܢ ܡܨܚ ܡܢܬܝܚ ܐܙܠܚ ܦܠܚܚ ܠܩܕܡܐ. ܐܙܠܚ ܠܩܕܡܐ ܒܐܘܡܬܢܝܘܬܐ، ܐܢ ܐܝܬܠܘܟ ܗܝܒܝ ܒܐܝܬܢܝܘܬܐ، ܐܝܢܐ ܓܪܓ ܐܙܠܚ ܠܩܕܡܐ ܡܐܟ ܐܚܘܢܘ̈ܬܐ ܚܬܘ̈ܬܐ، ܚܕܐ ܐܘܡܬܐ، ܐܘܡܬܐ ܐܬܘܪܝܬܐ. ܛܠܒܢ ܡܢ ܟܠܗܘܢ، ܐܢ ܐܝܬܠܘܟܘܢ ܚܝܠ، ܐܢ ܐܝܬܠܘܟܘܢ ܬܚܡܢܝܬ̈ܐ، ܬܝܡܘܢ، ܫܪܟܘܢ، ܥܒܘܪܘܢ ܓܘ ܕܐܢܝ ܫܘܬܦܘܝܬ̈ܐ. ܐܢ ܐܝܬܠܘܟܘܢ ܒܘܩܪ̈ܐ، ܗܡ ܡܨܝܬܘܢ ܡܚܒܪܝܬܘܢ ܩܐ ܕܝܝ، ܒܩܪܝܬܘܢ ܡܢܝ، ܝܢ ܒܩܪܝܬܘܢ ܡܢ ܗܕܡ̈ܐ ܕܝܢ ܕܝܢܐ ܓܘ ܒܪܝܘܬܐ. ܐܚܢܢ ܒܥܝܚ ܚܙܚ ܝܠ̈ܐ ܘܒܢܬ̈ܐ ܓܗܠ̈ܐ ܐܬܝ ܦܠܚܝ. ܩܘܪܒܐ ܥܕܢܐ ܒܚܙܝܬܘܢ ܐܦ ܐܢܐ ܒܗܘܢ ܚܕ ܡܢ ܕܐܢܝ ܡܪ̈ܐ ܫܢ̈ܐ، ܒܗܘܢ ܚܕ ܡܢ ܕܐܢܝ board of advisors، ܘܚܕ ܒܐܬܐ ܫܩܠ ܫܘܦܝ ܩܐ ܡܢܬܝܬܐ ܕܐܗܐ ܒܪܝܘܬܐ. ܡܝܩܪܐ ܐܫܘܪ، ܡܐܟ ܕܐܡܪܝ good luck. ܒܣܝܡܐ. ܒܚܝܠܐ ܕܐܠܗܐ ܗܘܝܬ ܡܢܬܝܢܐ، ܐܢܬ ܘܣܝܥܬܐ ܥܒܕܬܐ ܕܝܘܟܘܢ. ܘܒܚܝܠܐ ܕܐܠܗܐ ܒܚܙܚ ܠܘܟܘܢ ܓܘ ܟܢܘܫܝܐ ܕܒܐܬܝܐ ܝܠܗ، ܫܢܬܐ ܕܒܐܬܝܐ ܝܠܗ، ܐܢ ܗܘܐ ܓܘ ܫܝܟܓܘ ܝܢ ܕܝܬܪܘܝܬ. ܗܘܝܬ ܒܣܝܡܐ ܪܒܐ ܪܒܐ، ܒܚܝܠܐ ܕܐܠܗܐ ܗܘܝܬ ܡܢܬܝܢܐ. ܒܣܝܡܐ. Thank you. ܒܣܝܡܐ ܪܒܐ. ܚܙܝܢ̈ܐ ܡܘܚܒ̈ܐ، ܒܐܬܝܐ ܝܘܚ ܠܚܘܬܡܐ ܕܐܗܐ ܬܦܩܬܐ ܐܢܝܩܝܬܐ. ܒܚܝܠܐ ܕܐܠܗܐ ܒܬ ܗܘܚ ܥܡܘܟܘܢ ܒܫܒܬܐ ܕܒܐܬܝܐ ܝܢܐ ܚܕܐ ܐܚܪܬܐ. ܦܘܫܘܢ ܒܫܠܡܐ.